କିଏଟା ବେବି, କିଏଟା? ତନୁ। ସେ ସେତେବେଳୁ ୱେଟ୍ କରୁଛି, କେତେବେଳେ ତନୁ ଆସିବ। ଓହୋ, चेयर को सजा को दिया, चेयर को। ସେଇଠି ସେଠି ହେଲା ବେଳକୁ ସେ ପୁରା ମାନେ ବ୍ୟସ୍ତ ହେଇ ହଁ। ପୁରା କହୁଛି, ଲେଟ୍ ହେଇଗଲାଣି, ଜଲ୍ଦି ଯିବୁ। ଅନିତା କହୁଛି, ରୁହ। ଅନିତା। କହୁଛି, ସାଢେ ଲେଟ୍ ହେଇଗଲାଣି ଯେ, ଆର ଫେରିବାକୁ 10ଟା ହେଇଗଲାଣି। ହଁ। 9:30 ହେଇଗଲା। ଏବେ ବି ଜାମା ଆମ ବୁରୁ କଦମେ ତୁ ତୁ। ସେଇଠି ଆମେ ଭୁଲିଗଲେ ପାଖରେ, ଆମେ ଆହୁରି ଜଲ୍ଦି ଜଲ୍ଦିରେ। ହଁ, ଭେରି ଗୁଡ୍। ଭେରି ଗୁଡ୍। ହଁ, ହଁ, ହଁ। तनु को भी, तनु जो कर दे, पप्पी को मुआ कर दे, मुआ कर दे तनु को। ନିଅ, ନିଅ। ଏ ବାବା, ଖସିଗଲେ। ଏଇଠି ଯାହା ମିଳିଲା ମୁଁ ଆଉ ସେଠି ଛିଡ଼ା ହେଲି, ହଁ? ଏତେ ଗୁଡ଼ା ନୁହଁ, ଗୋଟେ। ବାବା, ଏତେ ଗୁଡ଼ା ଖାଇବାରୁ। ଆଉ ସିଆଡ଼େ ବି ଆମେ ପରେ ମୁଁ କହୁଛି, କିଛି ଦଲୁନି ଯେ ମୁଁ କହୁଛି। ହଁ, କିଛି ନାଇଁ। ଜଲ୍ଦି ଜଲ୍ଦି ଆଉ। କିଛି ନା ନାଇଁ ତୁମର ଆଡ଼େ? ଘରେ ଆମ ଆଡ଼େ ଥଣ୍ଡା ଲାଗୁଛି। ବରଫ ପଡୁଛି ହେଲେ ଯିବୁ। ହଁ। ଏତେ ଗରମ ଲାଗୁଛି। ସେଇ ଝରକାଟା ଖୋଲି ଦେଇଥା। ହଁ। ଛୁଟି କରିଦେଲାଣି କଲେଜ। ହଁ? ଛୁଟି କରିଦେଲାଣି ନା ସ୍କୁଲ କଲେଜ। ସ୍କୁଲ କଲେଜ ଛୁଟି ହେଇଗଲାଣି। ତନୁକୁ ଶିଖେଇଦେଲୁ ଫିଶର ଏଇ କଲର ଯେ କହିଦେଲୁ ତନୁକୁ। ହଁ, ଗ୍ରୀନ, ତାପରେ ଅରେଞ୍ଜ, ଦେନ୍ ୟେଲୋ। ୟେଲୋ। ତନୁ, ଦେଖ, ଫିଶ। କାଇଁ ଫିଶ କାଇଁ? ଦିଦି କହିଦେଇଛି, ଦିଦି। ହଁ, ଏଇଟା ଫିଶ। ଏଇଟା ତନୁ, ଏଇଟା କଣ? ଏଇଟା କଣ? ଚକୋଲେଟ। ଚକୋଲେଟ। ହଁ, ତନୁ। ତନୁର ଚକୋଲେଟ। ଯା, ଖେଲି ଖେଲି କର, ସେତେବେଳୁ ୱେଟ୍ କରିଛି ଦିଦି ତତେ, ଯା। ଖୋଲିଦେବି କାର୍ଡ। ବ୍ୟସ୍ତରେ ଆସି ମେ ମାସ 5 ତାରିଖ ଅଛି ଆଉ। 4 ତାରିଖ ପହଞ୍ଚିବ ଆଉ। 4 ତାରିଖ, 3 ତାରିଖ, 4 ତାରିଖ। 4 ତାରିଖରେ ପହଞ୍ଚ। 3 ତାରିଖ ଆଡେ ଗଲେ ବି ଚଳିବ। ଅନିତା କହୁଛି 4 ତାରିଖ କହୁଛି, ଆମେ ତ 3 ଆଡେ ଭାବୁଥିଲୁ, 3 ଆଡେ। ᱛᱚ ᱯᱷᱟᱭᱱᱟᱞᱤ ᱜᱟᱛᱮ ᱠᱚ ᱦᱮᱡ ᱥᱮᱴᱮᱨ ᱦᱩᱭ ᱟᱠᱟᱱᱟ ᱠᱤᱱ, ᱱᱚᱛᱮ ᱨᱮ ᱯᱮ ᱧᱮᱞ ᱫᱟᱲᱮᱭᱟᱠᱤᱱ ᱠᱟᱱᱟ᱾ ᱡᱚᱦᱟᱨ ᱜᱮ᱾ ᱥᱚᱥᱢᱤᱛᱟ ᱛᱟᱹᱠᱤᱱ ᱣᱮᱴ ᱣᱮᱴ ᱛᱮ ᱢᱮᱫ ᱠᱚᱭᱚᱜ ᱠᱚᱭᱚᱜ ᱛᱮ ᱢᱟᱱᱮ ᱞᱟᱸᱜᱟ ᱪᱟᱵᱟᱭᱮᱱᱟ᱾ ᱱᱤᱛᱚᱜ ᱮᱱᱟᱝ ᱦᱤᱡᱩᱜ ᱠᱟᱱᱟ, 10ᱴᱟ ᱨᱮᱠᱚ ᱥᱮᱴᱮᱨ ᱮᱱᱟ ᱱᱚᱰᱮ᱾ ᱥᱳ ᱚᱠᱟ ᱚᱠᱟ ᱠᱚᱛᱮ ᱯᱮ ᱪᱟᱞᱟᱣ ᱞᱮᱱᱟ? 10ᱴᱟ ᱫᱚ ᱵᱟᱝ ᱦᱩᱭ ᱠᱟᱱᱟ ᱠᱤᱪᱷᱩ, 9:30 ᱯᱚᱨᱮ ᱯᱚᱨᱮ ᱜᱮ ᱵᱟᱝ? 9:30 ᱯᱚᱨᱮ ᱯᱚᱨᱮ ᱥᱮᱴᱮᱨ ᱮᱱᱟ᱾ ᱦᱚᱸ, ᱵᱟᱨ ᱯᱮ ᱴᱷᱮᱱ CRP ᱥᱮᱱ ᱪᱟᱞᱟᱣ ᱦᱩᱭ ᱞᱮᱱᱟ᱾ ᱟᱨ ᱚᱸᱰᱮ ᱠᱷᱚᱱ ᱱᱚᱰᱮ ᱦᱮᱡ ᱦᱩᱭᱮᱱᱟ᱾ ᱞᱮᱴ ᱮᱱᱟ ᱤᱱᱟᱹ ᱛᱮᱜᱮ᱾ ᱦᱳᱭ, ᱤᱱᱟᱹ ᱛᱮᱜᱮ ᱞᱮᱴ ᱮᱱᱟ, ᱚᱯᱷᱤᱥ ᱠᱷᱚᱱ ᱦᱮᱡ ᱠᱟᱛᱮ ᱥᱮ᱾ ᱟᱫᱚ ᱦᱮᱡ ᱦᱮᱡ ᱛᱮᱜᱮ ᱞᱮᱴᱚᱜ ᱜᱮᱭᱟ, ᱦᱟᱸᱰᱮ ᱠᱟᱹᱴᱤᱡ ᱫᱩᱲᱩᱵ ᱧᱚᱜᱚᱜ ᱟᱢ, ᱱᱚᱰᱮ ᱠᱟᱹᱴᱤᱡ, ᱢᱟᱱᱮ ᱚᱱᱠᱟ ᱛᱮᱜᱮ ᱴᱟᱭᱤᱢ᱾ ᱵᱟᱨ ᱯᱮ ᱚᱲᱟᱜ ᱵᱟᱨ ᱯᱮ ᱚᱲᱟᱜ ᱪᱟᱞᱟᱣ ᱦᱩᱭ ᱞᱮᱱᱟ ᱥᱮ᱾ ᱮᱱᱠᱷᱟᱱ ᱚᱱᱠᱟ ᱛᱮᱜᱮ ᱦᱮᱡ ᱦᱩᱭ ᱮᱱᱟ ᱱᱚᱰᱮ, ᱟᱨ ᱴᱟᱭᱤᱢ ᱦᱚᱸ ᱦᱩᱭ ᱩᱛᱟᱹᱨᱚᱜ ᱠᱟᱱᱟ ᱱᱟᱜ᱾ ᱱᱤᱛᱚᱜ 10ᱴᱟ᱾ ᱟᱨ ᱱᱚᱰᱮ, ᱦᱳᱭ᱾ ᱟᱨ ᱩᱱᱤ ᱢᱟᱱᱟᱭᱮ ᱠᱟᱱ ᱛᱟᱦᱮᱸ, ᱪᱮᱫ ᱦᱚᱸ ᱟᱞᱚᱢ ᱪᱚᱸᱫᱟᱭᱟ, ᱩᱱᱤ ᱯᱩᱨᱟᱹ ᱨᱮᱰᱤ ᱴᱷᱤᱠ ᱟᱠᱟᱫ᱾ ᱨᱮᱰᱤ ᱴᱷᱤᱠ ᱟᱠᱟᱫ ᱟᱹᱧ᱾ ᱟᱨ ᱥᱚᱥᱢᱤᱛᱟ ᱛᱟᱹᱠᱤᱱ ᱡᱟᱦᱟᱸ ᱜᱮ ᱦᱤᱡᱩᱜ ᱠᱟᱱᱟ ᱠᱤᱱ, ᱥᱳ ᱚᱱᱟ ᱠᱷᱟᱹᱛᱤᱨ᱾ ᱚᱱᱟ ᱠᱷᱟᱹᱛᱤᱨ ᱢᱟᱱᱟᱭᱮ ᱠᱟᱱ ᱛᱟᱦᱮᱸ, ᱱᱮᱣᱛᱟ ᱦᱚᱲ ᱫᱚ ᱮᱠᱪᱩᱭᱮᱞᱤ ᱩᱱᱠᱩ ᱫᱚ ᱡᱤᱞ ᱫᱟᱠᱟ ᱡᱚᱢ ᱠᱟᱛᱮ ᱠᱚ ᱪᱟᱞᱟᱜᱼᱟ᱾ ᱵᱟᱯᱮ ᱞᱟᱹᱭ ᱜᱮᱭᱟ᱾ ᱱᱮᱣᱛᱟ ᱦᱚᱲ ᱜᱮᱠᱚ ᱡᱤᱞ ᱡᱚᱢ ᱞᱟᱹᱜᱤᱫ ᱠᱚ ᱱᱮᱣᱛᱟ ᱠᱚᱣᱟ᱾ ᱟᱫᱚ ᱱᱚᱰᱮ ᱚᱲᱟᱜ ᱠᱚ ᱠᱚᱣᱟ, ᱛᱟᱨᱯᱚᱨᱮ ᱟᱠᱚ ᱚᱲᱟᱜ ᱪᱟᱞᱟᱣ ᱠᱟᱛᱮ ᱟᱨ ᱚᱠᱟ ᱠᱚ ᱡᱚᱢᱟ ᱠᱚ᱾ ᱟᱪᱪᱷᱟ, ᱟᱪᱪᱷᱟ, ᱚᱱᱠᱟ ᱠᱟᱛᱷᱟ᱾ ᱦᱳᱭ᱾ ᱴᱷᱤᱠ ᱜᱮᱭᱟ ᱛᱚᱵᱮ ᱟᱫᱚ᱾ ᱥᱳ ᱥᱚᱥᱢᱤᱛᱟ ᱜᱮ ᱛᱟᱵᱚᱱᱮ ᱞᱟᱹᱭ ᱟᱵᱚᱱᱟ ᱪᱮᱫ ᱠᱷᱟᱹᱛᱤᱨ ᱱᱟᱜ ᱠᱤᱱ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ᱾ ᱪᱮᱫ ᱠᱷᱟᱹᱛᱤᱨ? ᱮᱠᱪᱩᱭᱮᱞᱤ ᱵᱟᱯᱞᱟ ᱱᱮᱣᱛᱟ ᱞᱤᱧ ᱦᱮᱡ ᱟᱠᱟᱱᱟ᱾ ᱟᱨ ᱵᱷᱟᱭᱟᱜ ᱵᱟᱯᱞᱟ ᱱᱟᱜ ᱢᱮᱱᱟᱜᱼᱟ, ᱛᱚ ᱚᱱᱟ ᱵᱟᱠᱷᱨᱟ ᱦᱮᱡ ᱟᱠᱟᱱᱟᱞᱤᱧ, ᱱᱮᱣᱛᱟ ᱵᱟᱠᱷᱨᱟ ᱱᱟᱜ᱾ ᱚᱱᱟᱜᱮ ᱛᱚ, ᱦᱳᱭ᱾ ᱛᱚᱵᱮ ᱫᱚ ᱱᱮᱣᱛᱟ ᱦᱚᱸ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ, ᱮᱱᱠᱷᱟᱱ ᱫᱚ ᱪᱟᱞᱟᱣ ᱢᱟ ᱱᱤᱦᱟᱹᱛ ᱜᱮ ᱦᱩᱭᱩᱜ ᱜᱮᱭᱟ᱾ ᱛᱚ ᱫᱮᱠᱷᱟᱣ ᱟᱯᱮᱭᱟᱞᱤᱧ ᱪᱮᱫ ᱞᱮᱠᱟ ᱱᱟᱦᱟᱜ ᱱᱩᱠᱩ ᱥᱮᱫ ᱵᱟᱯᱞᱟ ᱦᱩᱭᱩᱜ ᱠᱟᱱᱟ᱾ ᱛᱚ ᱫᱮᱠᱷᱟᱣ ᱟᱯᱮᱭᱟᱞᱤᱧ᱾ ᱟᱞᱮ ᱢᱟ ᱨᱟᱭᱨᱚᱝᱯᱩᱨ ᱯᱟᱥᱴᱟ, ᱱᱩᱠᱩ ᱢᱟ ᱵᱟᱨᱤᱯᱟᱫᱟ ᱯᱟᱥᱴᱟ᱾ ᱥᱳ ᱵᱟᱝᱟ, ᱤᱧ ᱦᱚᱸ ᱨᱟᱭᱨᱚᱝᱯᱩᱨ ᱠᱟᱹᱱᱟᱹᱧ ᱱᱤᱛᱚᱜ ᱫᱚ ᱱᱟᱦᱟᱜ, ᱞᱮᱠᱤᱱ ᱟᱭᱳ ᱵᱟᱵᱟ ᱚᱲᱟᱜ ᱫᱚ ᱱᱟᱦᱟᱜ ᱵᱟᱴ ᱱᱩᱭ ᱦᱚᱸ ᱱᱤᱛᱚᱜ ᱫᱚ ᱨᱟᱭᱨᱚᱝᱯᱩᱨ ᱨᱮᱜᱮ ᱡᱟᱶᱟᱭ ᱟᱠᱟᱱᱟᱭ, ᱵᱟᱴ ᱟᱠᱚ ᱟᱹᱛᱩ ᱫᱚ ᱱᱟᱦᱟᱜ ᱦᱩᱭᱩᱜ ᱠᱟᱱᱟ ᱵᱟᱨᱤᱯᱟᱫᱟ ᱥᱮᱫ᱾ ᱛᱚ ᱚᱱᱛᱮ ᱪᱮᱫ ᱞᱮᱠᱟ ᱠᱚ ᱵᱟᱯᱞᱟᱜᱼᱟ ᱫᱮᱠᱷᱟᱣ ᱟᱯᱮᱭᱟᱞᱤᱧ᱾ ᱟᱨ ᱟᱞᱮ ᱥᱮᱫᱟᱜ ᱵᱟᱯᱞᱟ ᱠᱚᱢᱟᱧ ᱫᱮᱠᱷᱟᱣ ᱵᱟᱲᱟ ᱟᱠᱟᱫ ᱯᱮᱜᱮᱭᱟ᱾ ᱛᱚ ᱱᱩᱠᱩ ᱯᱟᱥᱴᱟ ᱚᱠᱟ ᱥᱮᱫ ᱞᱮᱠᱟᱱᱟᱜ ᱠᱚ ᱵᱟᱯᱞᱟᱜᱼᱟ, ᱚᱠᱟ ᱞᱮᱠᱟ ᱵᱟᱯᱞᱟᱜᱼᱟ, ᱚᱱᱟᱧ ᱫᱮᱠᱷᱟᱣ ᱟᱯᱮᱭᱟ ᱛᱟᱵᱚᱱ᱾ ᱥᱳ ᱧᱮᱞ ᱛᱟᱵᱚᱱ ᱯᱮ ᱱᱟᱦᱟᱜ᱾ ᱦᱳᱭ, ᱧᱮᱞ ᱛᱟᱵᱚᱱ ᱯᱮ ᱱᱟᱦᱟᱜ ᱵᱞᱚᱜ ᱵᱷᱤᱰᱤᱭᱳ ᱟᱨᱦᱚᱸ ᱱᱚᱝᱠᱟ ᱜᱮ ᱢᱟᱲᱟᱝ ᱥᱮᱫ᱾ ᱟᱨ ᱪᱮᱫ ᱞᱮᱠᱟᱢ ᱵᱩᱡᱷᱟᱹᱣᱮᱫᱼᱟ ᱛᱮᱦᱮᱧ ᱤᱧᱟᱹᱜ ᱪᱤᱠᱮᱱ ᱥᱚᱲᱮ? ᱦᱮᱸ? ᱴᱮᱥᱴᱤ ᱵᱩᱡᱷᱟᱹᱜ ᱠᱟᱱᱟ ᱯᱩᱨᱟᱹ᱾ ᱵᱮᱥ ᱜᱮ? ᱯᱩᱨᱟᱹ ᱴᱮᱥᱴᱤ᱾ Thank you. ଯିବୁ, ଘରକୁ ଯିବୁ? ନାଇଁ? କାହା ସହିତ ରହିବୁ? ସେଜଲ ଦିଦି ସହିତ। ସେଜଲ ଦିଦି ସହିତ ରହିବ। ଆଉ ସେଠି ଦେଖ, ଏଇଟା କେଠି ଉଠି ଯାଇଛି। ଓହ୍ଲି ଯା। ତୁ ରହିଯିବୁ। ମାମା ମାନଙ୍କୁ ପଠେଇ ଦିଅ। ମାମା ଯାଅ ତୁମେ, କହ। ଆମେ ଯିବୁ, ଆମେ ଯାଉଛୁ, ଟାଟା। ତୁ ଥା, ପାପା, ହଁ? ହଁ। ଯାଉଛୁ, ତୁ ଥା ତାହେଲେ। ᱵᱟᱲᱟ ᱠᱟᱛᱮ ᱱᱤᱛᱚᱜ ᱫᱩᱲᱩᱵ ᱵᱟᱲᱟ ᱦᱩᱭ ᱟᱠᱟᱱᱟ, ᱠᱟᱛᱷᱟ ᱵᱟᱲᱟᱜ ᱠᱟᱱᱟ᱾ 7 ᱛᱟᱹᱨᱤᱠᱷ ᱯᱚᱨᱮ᱾ ସେ ରହିବ ଆଉ। ସେ ରହିବ, ᱱᱩᱭ ᱤᱫᱤᱭᱮᱭᱟ ᱟᱨ ᱟᱡ ᱫᱚ ᱛᱟᱦᱮᱱᱟᱭ, ᱦᱮᱸ ᱪᱮ? ହଁ। ଟାଟା। ଟାଟା। ସେଜଲ ଦିଦିକୁ ନେଇଯାଉଛି। ଦିଅ ମାମାକୁ ଟାଟା କରିଦିଅ। ଟାଟା। କରିଦିଅ, ନେଇଯାଅ। ଟାଟା। ଟାଟା। ଏ ବାବୁ। କିଛି କହୁନାହିଁ, ରହ, କଣ ଚିନ୍ତା କରୁଛି। ଆମେ ଯାଉଛୁ, ସେଜଲକୁ ନେଇଯାଉଛୁ। ହଁ, କହୁଛି, ହଁ। ହଁ, ଯିବ ସେ, ହଁ। ତନୁ ଯିବୁନି, ତନୁ ଯିବିନି। ତନୁ ଯିବନି। ତାକୁ କହୁଛି ତୁମେ ନେଇଯାଅ, ତନୁ ଯିବନି କହୁଛି। ଚାଲ, ତୋର ଦିଦି ଅଛି ପରା। ସେ କହୁଛି ତନୁ ଯିବନି। ଆଉ ଯିବ ତାହେଲେ ବାହାଘରକୁ ଆଉ। ନିହାତି ଯିବା ଆଉ। ନିହାତି ପହଞ୍ଚିବ ଆଉ। ଅପେକ୍ଷାରେ ରହିଲୁ। ମୁଁ ତ ଡ୍ରାଇଭର, ମାଲିକ। ଓ, ମାଲିକ। ଡ୍ରାଇଭର। ତୋର ଦିଦି ଅଛି ପରା। ଦି ଜଣ ଯାକ ନି ମାଲିକ ନାଇଁ। ହଁ। ମେନ୍ ମାଲିକ ତ ତମେ ହିଁ ଆଉ। ଆଉ ନାଇଁ କି? ହଁ, ତମେ ହଁ କହିଲେ ସବୁ। ଆମେ ହଁ। ହଉ, ଆସ। ଆସ, ଠିକ ଅଛି, ଠିକ ଅଛି। ହଁ, ଜରିଟା ଯେ। କୋଉ ସାଇଡ୍ ରଖିଦିଅ। ଆଉ ଥରେ ଆସିବ, ହଁ। ଆଉ ଥରେ, ହଁ। ହଁ। ᱱᱤᱛᱚᱜ ᱫᱚ ᱪᱟᱞᱟᱜ ᱠᱟᱱᱟ ᱠᱚ᱾ ᱦᱮᱵᱮ, ᱦᱮᱵᱮ ᱧᱟᱢ ᱠᱟᱱᱟᱭ᱾ ᱪᱟᱞᱟᱜ ᱥᱟᱱᱟᱧ ᱠᱟᱱᱟ, ᱡᱚᱵᱚᱨᱡᱚᱥᱛᱤ ᱵᱤᱱ ᱤᱫᱤᱭᱮ ᱠᱟᱱᱟ᱾ ᱡᱤᱵᱤᱱᱟᱭ, ᱡᱤᱵᱤᱱᱟᱭ ᱠᱟᱱᱟᱭ᱾ ତଳ ଦିଦିକୁ ଦେଖା କରିକି ଆସିବା, ହେଲା? ତଳ ଦିଦିକୁ ଦେଖା କରିବା। ଟାଟା। ବାଇ, ବାଇ, ବାଇ। ବାଇ ବାଇ, ଧନୀ। ବାଇ। ତନୁ ଯିବ ନାହିଁ। ଆମେ ବୁଲିକି ଆସିବା ପରେ, ଏଇଠୁ ବୁଲିକି ଆସିବା। ରାଉଣ୍ଡ କରିକି ଆସିବା। ରାଉଣ୍ଡ କରିକି ଆସିବା, ହେଲା? ଇଏ କହୁଛି ଯିବି। ମାର ଏବେ। ଆସିବ, ହଁ। କାଲି ଆସିବୁ, କାଲି ରାତି, ଏବେ ରାତି ହେଇଗଲା। ଯିବା? ହଉ, ତମେ ଆସ କାରରେ। ହଁ, ଆମେ କାରରେ ଯିବୁ। କାରରେ ଆସୁ। ହଉ, ଧୀରେ ଧୀରେ ଯିବ, ହେଲା? ହଁ, ଆରାମସେ ଯିବ, ଆରାମସେ। ଏ ତନୁ, ଆ ତୁ ରହିଯା, ଦିଦି ପାଖରେ ରହିଯା। ଚଲୋ, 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 ଆ ଯା। ରହିବୁ? ରହିବୁ? ପାଣି ବୋତଲ ତ ଦିଅ। ହଁ, ଆସିବ। ଯିବୁ? ଆସ। ଦିଦି, ଦିଦି, ଆସିବେ। ଏ ଦେଖ, ଦେଖ। ଓହ୍ଲି ପଡ଼ିବ। ବାଏ ବାଏ। ନାଇଁ, ସେ ରାଗିଗଲା। ସେମାନେ ଗଲେ ତାଙ୍କର, ଆମେ ଯିବା, କାରରେ ଯିବା। ଯିବା। ଓ, ଯିବା, ଯିବା। ଆମେ ଟିକେ ଚାବିଟା ଆଣିକି ଆସିବା। ତୋ ଡ୍ରେସ୍ କାଇଁ, ଡ୍ରେସ୍? ଏ, ନୂଆ ଚପଲ, ଚପଲ ନାହିଁ? ଚପଲ ତ କାଇଁ? ଚପଲ ତ ନାଇଁନି। ନାଇଁନି, ତାହେଲେ ଚାଲ, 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 ଚାଲ। ଆଗେ ଚପଲଟା ଆଣିବା। ଆରେ, ଆରେ, ଚପଲଟା ନାହିଁ ତାର। ଆସ, ଚପଲଟା ଧରିକି ଆସିବା ଆଗକୁ। ଓକେ? ଓକେ ବେଟା? ଓକେ। ଏଠି ବାଏ ବାଏ କରିଦିଅ, ବାଏ ବାଏ। ᱛᱚ ᱱᱚᱜᱼᱚᱭ ᱛᱟᱨᱟ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱱᱟᱦᱟᱜ, ᱵᱟᱯᱞᱟ ᱠᱟᱨᱰ ᱱᱟᱦᱟᱜ ᱠᱤᱱ ᱟᱹᱜᱩ ᱥᱮᱴᱮᱨ ᱟᱠᱟᱜᱼᱟ ᱥᱚᱥᱢᱤᱛᱟ ᱛᱤᱠᱤᱱ᱾ ᱛᱚ ᱱᱚᱜᱼᱚᱭ ᱱᱚᱣᱟ ᱱᱮᱣᱛᱟ ᱜᱮ ᱱᱟᱦᱟᱜ ᱠᱤᱱ ᱦᱮᱡ ᱞᱮᱱᱟ ᱵᱟᱯᱞᱟ᱾ ᱮᱠᱪᱩᱭᱮᱞᱤ ᱱᱩᱭ ᱥᱚᱥᱢᱤᱛᱟ ᱟᱡ ᱦᱩᱰᱤᱧᱤᱡ ᱵᱷᱟᱭ ᱡᱟᱦᱟᱸᱭ, ᱟᱠᱚ ᱵᱚᱭᱦᱟ ᱛᱟᱠᱚ ᱠᱚᱲᱟ, ᱥᱳ ᱩᱱᱤᱭᱟᱜ ᱵᱟᱯᱞᱟ ᱢᱮᱱᱟᱜᱼᱟ᱾ ᱛᱚ ᱚᱱᱟ ᱠᱷᱟᱹᱛᱤᱨ ᱱᱚᱣᱟ ᱱᱮᱣᱛᱟ ᱠᱤᱱ ᱦᱮᱡ ᱞᱮᱱᱟ ᱠᱟᱨᱰ ᱠᱚ ᱟᱹᱜᱩ ᱠᱟᱛᱮ᱾